ພີ່ນ້ອງ ກາບທັກທາຍເນາະ ທັກທາຍສະບາຍດີ ສະບາຍດີ ແລະ ສະຫວັດດີເດີເນາະ ພໍ່ແມ່ພີ່ນ້ອງ. ຍາມບັນຍາກາດຕອນຊິເດິກໆເນາະ ພີ່ນ້ອງເນາະ ເບິດສູ່ຄູ່ສູ່ຄົນ ກັບຊ່ອງບ່າວລີສະພານບຸນ Channel ເນາະ ເປັນຊ່ອງສຳລອງບ່າວລີ ພີ່ນ້ອງເອີຍ. ມື້ນີ້ກະບ່າວລີ ພີ່ນ້ອງເອີຍ ມາອັດຄລິບກ່ອນເນາະ ກະຊິມາເວົ້າກັນຫຼາຍເລື່ອງຫຼາຍລາວເນາະ ພີ່ນ້ອງເນາະ ມາເວົ້າ ອັນນ່າ ການຊ່ວຍເຫຼືອເຮົານີ້ແຫຼະເນາະ ພີ່ນ້ອງເນາະ. ກະດຽວຈັກໜ່ອຍກ່ອນ ແປັບໜຶ່ງ ພີ່ນ້ອງເອີຍເນາະ. ມື້ນີ້ກະບ່າວລີ ຄືບ່າວລີໄດ້ເຮັດຄລິບໄປຫັ້ນແຫຼະເນາະ ບ່າວລີໄດ້ຂ້າມໄປຝັ່ງໄທ ກະມີທຸລະໜ້ອຍໜຶ່ງ ໄປເຮັດກະຈະສຳເລັດຮຽບຮ້ອຍແລ້ວແຫຼະເນາະ ທາງນັ້ນກະໄດ້ໄປທຸລະເລັ່ງດ່ວນແດ່ໜ້ອຍໜຶ່ງ ເພາະວ່າມັນມີບັນຫາໜ້ອຍໜຶ່ງຢູ່ຝັ່ງໄທ ກະເລີຍຂ້າມໄປເຮັດຮຽບຮ້ອຍແລ້ວແຫຼະ ກ່ຽວກັບແອັບທະນາຄານ ພີ່ນ້ອງ. ມັນກະບໍ່ມີຫຍັງຫຼາຍດອກ ເພິ່ນໃຫ້ໄປອັບເດດເນາະ ອັບເດດສະແກນໃບໜ້າອີ່ຫຍັງຕ່າງໆ ແລ້ວກະຮຽບຮ້ອຍແລ້ວ. ມື້ນີ້ກະຢຸດງານມື້ໜຶ່ງ ບ່າວລີກະຖືໂອກາດພາລູກສາວໄປຍ່າງຫຼິ້ນໂຣບິນສັນ ຍ່າງຫຼິ້ນຕະຫຼາດນັດນີ້ຢູ່ມຸກດາຫານເນາະ ກະມີ FC ຕ່າງໆ ເພິ່ນກະທັກທາຍ ກະຫຼາຍຄູ່ຫຼາຍຄົນ. ເອົາ ກະມື້ນີ້ບ່າວລີຊິມາເວົ້າເລື່ອງຂ່າວດີນ້ອງບຸນທະວີ ແລ້ວກະນ້ອງສາຍຟ້າເນາະ. ແຕ່ສອງອ້າຍນ້ອງນີ້ ບຸນທະວີກັບສາຍຟ້ານີ້ຊິເອົາຕົບທ້າຍຊະ ກະມີຫຼາຍເລື່ອງທີ່ຈະມາເວົ້າກັນຢູ່ເນາະ ພີ່ນ້ອງເນາະ. ດຽວເອົາເປັນເລື່ອງທ້າຍໆ ຊິມາເວົ້າແຈ້ງພີ່ແຈ້ງນ້ອງຢູ່ທ້າຍໆຄລິບ ໂຕນ້ອງບຸນທະວີກັບສາຍຟ້ານີ້. ແຕ່ບ່າວລີຊິມາເວົ້າເລື່ອງນີ້ກ່ອນເນາະ. ເອົາເປັນ ຈັກຊິເວົ້າໂຕໃດກ່ອນ ມັນກະຫຼາຍຢ່າງ. ກະມີແຕ່ບ່າວລີຂໍອະນຸຍາດເນາະ ຂໍສົ່ງກຳລັງໃຈໃຫ້ພີ່ນ້ອງທາງຝັ່ງໄທນຳແດ່ເດີ ພີ່ນ້ອງເດີ. ບໍ່ມີໂອກາດໄດ້ເຮັດຄລິບ ບ່າວລີກະກ່ຽວກັບທີ່ເພິ່ນກຳລັງລົບລາ ຂ້າຟັນກັນຢູ່ເນາະ. ທາງນີ້ກະ ໂອ້ ເຫັນແລ້ວກະເສົ້າໃຈນະ ບ່າວລີກະຢາກໃຫ້ຢຸດໄວໆເນາະ. ກະຄືພີ່ນ້ອງທາງໄທ ທາງທະຫານຝັ່ງໄທກັບທະຫານກຳປູເຈຍ ຫຼືວ່າຂະເໝນນັ້ນແຫຼະ ເພິ່ນກະໄດ້ລົບກັນເນາະ ເປັນຄັ້ງທີສອງແລ້ວ ທີ່ເຮົາເຫັນຂ່າວກັນຢູ່ນີ້. ກະບ່າວລີ ໂອ້ ເຫັນແລ້ວກະຕົກມົກຕົກໃຈນຳ ກະເປັນຫ່ວງພີ່ນ້ອງເອີຍເນາະ. ບໍ່ຢາກໃຫ້ມັນຍືດເຍື້ອ ກະຢາກໃຫ້ມັນຈົບໄວໆເນາະ. ພາວະນາໃຫ້ມັນຈົບໄວໆ ເພາະວ່າມັນຕີກັນໄປກະມີແຕ່ການສູນເສຍນະພີ່ນ້ອງ ມີແຕ່ການເສຍເລືອດເສຍເນື້ອ ເຮົາກະ ໂອ້ ບໍ່ຢາກໂອເຄປານໃດ. ເພາະວ່າເຮົາຍິງກັນ ຍິງກັນບໍ່ຢຸດ ກະຕ້ອງມີຝ່າຍໃດຝ່າຍໜຶ່ງລະທີ່ຕ້ອງຕາຍ ຕ້ອງເສຍຊີວິດຫັ້ນນະ ກະ ໂອ້ ບໍ່ຄັກປານໃດ. ທາງໃດກະບໍ່ຢາກໃຫ້ເກີດການສູນເສຍຂຶ້ນພີ່ນ້ອງເອີຍເນາະ. ແຕ່ວ່າຈັ່ງໃດກະສົ່ງກຳລັງໃຈໃຫ້ເດີເນາະ ທັງພີ່ນ້ອງທາງຝັ່ງໄທ ແລະກະທຸກໆຝ່າຍເນາະ ໃຫ້ຢຸດຊະພີ່ນ້ອງເອີຍ. ບໍ່ຢາກໃຫ້ອັນນີ້ເນາະ ພາວະນາຢາກໃຫ້ເປັນແນວນັ້ນແຫຼະ ບ່າວລີກະໄດ້ເນາະ. ເພາະວ່າຕີກັນຂ້າກັນກະມີແຕ່ຕາຍກັບຕາຍຫັ້ນແຫຼະ ບໍ່ມີຫຍັງດີຂຶ້ນນະພີ່ນ້ອງ. ບໍ່ຮູ້ຂ່າວໄປຮອດໃສແລ້ວ ບ່າວລີກະບໍ່ໄດ້ຕິດຕາມ ເພາະວ່າ ໂອ້ ມັນກະຫຼາຍ ຈັກຊິຕິດຕາມຊ່ອງໃດຊ່ອງຢາ ຂ່າວເພິ່ນກະໄດ້. ກະພາວະນາເນາະ ຢຸດໄວໆ ເຊົາໄວໆເດີພີ່ນ້ອງເດີ. ກະບາບຜູ້ເພິ່ນບໍລິສຸດນຳແດ່ນະ ໂຕນີ້ກະບໍ່ຢາກໃຫ້ເກີດຂຶ້ນປານໃດພີ່ນ້ອງເອີຍ ບໍ່ຢາກໃຫ້ເກີດຂຶ້ນເລີຍແຫຼະເນາະ. ເອົາ ສົ່ງກຳລັງໃຈໃຫ້ພີ່ນ້ອງເດີພີ່ນ້ອງເອີຍ. ຂໍອະໄພເນາະ. ຝົນຄູ່ ຝົນຊິຕົກບໍ່ນີ້? ຢູ່ໆ ພັດຝົນຊິຕົກ ຄືຈັງຫວະແທ້. ຕອນນີ້ອຸນຫະພູມ 23 ອົງສາບໍ່ ຫຼື 22 ເຢັນເຕີບຢູ່ເດ້. 22 ອົງສາ ພີ່ນ້ອງເອີຍ. ເອົາ ບ່າວລີກະຊິມາເວົ້າເລື່ອງນ້ອງ ຕໍ່ມາເປັນເວົ້າເລື່ອງນ້ອງກິກໜ້ອຍໜຶ່ງພີ່ນ້ອງ. ນ້ອງກິກ ນ້ອງກິກເປັນເຄສໃໝ່ປ້າຍແດງ ທີ່ບ່າວລີໄດ້ໄປພໍ້ໄປເຈີນ້ອງເພິ່ນຢູ່ຖຽງນາແຫ່ງໜຶ່ງເນາະ. ຂອງບ້ານນາແພກ ພີ່ນ້ອງເອີຍ. ບັງເອີນໄປກັບບ່າວແກ້ວມື້ນະ ໄປແລ້ວກະໄດ້ໄປເຫັນນ້ອງເພິ່ນ ແບບຕອນແລກຫັ້ນ ບ່າວລິຊິໄປຫາຍາຍແມ່ປ້າໝໍລຳ ຍາຍແມ່ປ້າໝໍລຳຫັ້ນແຫຼະ ກໍເລີຍໄດ້ບັງເອີນໄປເຫັນນ້ອງຄົນໜຶ່ງ ເພິ່ນກຳລັງຂຸດກະປູຢູ່ ພາຫຼານຂຸດກະປູ. ຕອນນັ້ນຫັ້ນ ບ່າວລີຕາມນ້ອງໆເພິ່ນໄປ ທີ່ເພິ່ນຫາບຟືນໄປຫັ້ນ ທີ່ເພິ່ນຫາບຟືນໄປ ຕາມໄປຄຸຍກັບນ້ອງເພິ່ນແລ້ວ ແລ້ວກໍຍ່າງກັບມາ ຍ່າງກັບມາລົດ ເພາະວ່າບໍ່ໄດ້ລັອກລົດ ບ່າວແກ້ວຖ້າຢູ່ລົດ. ແລ້ວກໍເລີຍເຫັນນ້ອງຄົນໜຶ່ງ ກໍຄືນ້ອງກິກນີ້ແຫຼະ ເພິ່ນຂຸດກະປູຢູ່ກັບຫຼານ ຫາຂຸດກະປູໃຫ້ຫຼານກິນແລງ ຫາອາຫານໃຫ້ຫຼານກິນແລງ. ບ່າວລີກໍເລີຍຮ້ອງຖາມວ່າ ເຮັດຫຍັງລະ? ເພິ່ນກໍບອກວ່າ ໂດຍ ເຮົາຂຸດກະປູໃຫ້ຫຼານເຮົາ ວ່າຊັ້ນ. ບ່າວລີທັກຄຳແລກ ແປກໆເວີຍ ເພາະວ່າເພິ່ນ ການເວົ້າການຈາເພິ່ນນະ ມັນບໍ່ຄືຄົນທົ່ວໄປ. ເພິ່ນເວົ້າຕ້ອນຮັບເຮົາດີ ແລ້ວກະເວົ້າຈາໄພເລາະເນາະ ສະເໜາະໂສດ ສະເໜາະຫູເຮົານີ້ນະ ຟັງແລ້ວມ່ວນ. ເພິ່ນກໍວ່າ ໂດຍ ຫາຂຸດກະປູອັນໃຫ້ຫຼານກິນ ວ່າຊັ້ນ. ບ່າວລີກໍເລີຍວ່າ ອໍ ໂດຍ ໂດຍ ອ້າຍໄປລົດນີ້ກ່ອນ ເພາະວ່າແບັດອ້າຍກໍຊິເບິດແດ່ ຄັນວ່ານັ້ນແຫຼະ ອ້າຍມາແລ້ວອ້າຍຊິມາແວະເດີ. ກໍຄິດວ່າ 50-50 ບ່າວລີກໍໄປຫາບ່າວແກ້ວ ແລ້ວກໍເລີຍໄປລັອກລົດລັອກຫຍັງ ແລ້ວກໍຕອນແລກລາວຊິກັບມາຫາແມ່ປ້າໝໍລຳ ໄດ້ເວົ້າກັບລາວແລ້ວວ່າຢາກເຫັນລາວວ່າລາວເປັນໝໍລຳ ລາວຢາກລຳເພງໃຫ້ຟັງ. ຊິໃຫ້ລາວລຳເພງໃຫ້ຟັງ ແລ້ວກໍບ່າວລີກໍບໍ່ມີເງິນນ້ອຍແດ່ ໄປຫາຕິບມາໃຫ້ລາວ ກໍເລີຍກັບມາ ແລ້ວກໍເລີຍວ່າຄຸຍກັບບ່າວແກ້ວວ່າ ບ່າວແກ້ວຫິ້ວເສື້ອຜ້າມືສອງນີ້ແຫຼະ ບ່າວລີກໍຖືກ້ອງ ແລ້ວກໍເລີຍບອກບ່າວແກ້ວ ບ່າວແກ້ວ ບ່າວແກ້ວ ແວະນີ້ກ່ອນ ແວະຫານ້ອງເພິ່ນນີ້ກ່ອນ ກະ 50-50 ກ້າໆກົວໆຢູ່ຫັ້ນແຫຼະ ບ່າວລີກະ ເພາະວ່າເຮົາກໍບໍ່ຮູ້ວ່ານ້ອງເພິ່ນຊິເປັນຈັ່ງໃດ ເພິ່ນຊິຕ້ອນຮັບເຮົາບໍ່ ຫຼືວ່າຈັ່ງໃດຫັ້ນນະ ເພາະວ່າກໍຄືເຮົາຮູ້ແຫຼະ ບາງຄົນເພິ່ນກໍບໍ່ຢາກເຂົ້າກ້ອງແດ່ ອາຍແດ່ ແລ້ວກໍບໍ່ໃຫ້ຄວາມຮ່ວມມືແດ່ກໍຫຼາຍ ແຕ່ວ່າເຂົ້າໄປແລ້ວນ້ອງເພິ່ນກໍເວົ້າຈານຳຄ່ອນຂ້າງໂອເຄ ໂອເຄຫຼາຍເລີຍແຫຼະເນາະ ເພິ່ນກໍເວົ້າຕ້ອນຮັບດີ ແບບເວົ້າຈານີ້ນິ້ມນວນນະ ນີ້ໆ ພີ່ນ້ອງເອີຍ ນິ້ມນວນແຮງເດີ ເປີດເບິ່ງໃນເພຈກໍໄດ້ ແຕ່ວ່າກໍຄິດວ່າພີ່ນ້ອງກໍໜ້າຊິເຫັນເບິດແລ້ວແຫຼະເນາະ ເພາະວ່າຄລິບມັນກໍຄ່ອນຂ້າງຊິ ຄົນພີ່ນ້ອງເຫັນຫຼາຍເຕີບແລ້ວນີ້. ຂຸດມາໄວ້ປົ່ນໃຫ້ນ້ອງກິນ ໃຫ້ຫຼານກິນ. ອັນນີ້ນັ້ນພໍ່ແມ່ເພິ່ນໄປເຮັດວຽກ. ໂດຍ. ມາຝາກໄວ້ໃຫ້ເຈົ້າລ້ຽງບັດນີ້. ໂດຍ. ອັນນີ້ຜູ້ນີ້ຫຼານ ຜູ້ນີ້ນ້ອງຂ້ອຍ. ອັນນີ້ສອງຄົນນີ້ຫຼານ. ໂດຍ. ພໍ່ແມ່ດຽວກັນນີ້? ບໍ່ ລູກນ້າບ່າວ. ຄົນລະພໍ່ແມ່ອີກ. ໂດຍ. ຄືມຸມແທ້ລູກ. ຢາກເບິ່ງຄລິບຈຸອ້າຍນະ ຂໍເບິ່ງນຳນ້າບ່າວ. ຢາກເບິ່ງຄລິບຈຸອ້າຍນີ້. ໂດຍ. ເອົ້າ ຄືວ່າບໍ່ຮູ້ຈັກອ້າຍ ເພິ່ນວ່າຢາກເບິ່ງຄລິບອ້າຍ. ເອົ້າ ອັນນ້າບ່າວເວົ້າແລ້ວຢາກເບິ່ງ. ອັນເຈົ້າເວົ້ານັ້ນ ເຈົ້າຢູ່ນີ້ນະ ຢູ່ຖຽງ ຢູ່ດິນເຂົາເຈົ້າບໍ່? ດິນເຂົາເຈົ້າ ແລ້ວຂໍຕັ້ງຖຽງນຳອ້າຍ. ເອົາ ອັນບັດໄຮ່ນາຊຸມນີ້ໄດ້ຊະເຈົ້າ? ໄຮ່ນາກໍຂໍເຮັດນຳເພິ່ນ. ຂໍເຮັດນຳເພິ່ນຊື່ ໆ. ໂດຍ. ຄືນ້ອງເພິ່ນຫັ້ນ ເວົ້າຈາກິລິຍາມາລະຍາດນີ້ໄດ້ເບິດເລີຍພີ່ນ້ອງ ແລ້ວກະນິ່ງ ສະຫງົບສະຫງ່ຽມ ບໍ່ລັອກແລັກ ບໍ່ ຈັກຊິໃຊ້ຄຳແບບໃດ ແບບວ່າບໍ່ລັອກແລັກ ບໍ່ ສະຫງົບສະຫງ່ຽມຫັ້ນແຫຼະ ພີ່ນ້ອງເອີຍ. ກະເຫັນແລ້ວກະ ສ່ວນຕົວບ່າວລີເອງກະຮູ້ສຶກວ່າຖືກຊະຕາ ແລະກະເວົ້າກັບນ້ອງນີ້ເວົ້າງ່າຍ ເພາະວ່ານ້ອງເພິ່ນນີ້ ເພິ່ນຊວນເວົ້ານະ ເວົ້າເປັນກັນເອງ ສະບາຍໆ ແຫຼະ ເຮົາຖາມໄປນີ້ເພິ່ນກໍຕອບມາໄດ້ຍາວເລີຍເນາະ ບໍ່ຄືບາງຄົນນະ ບາງຄົນຖາມຄຳຕອບຄຳ ຖາມຄຳຕອບຄຳ ແລ້ວເຮົາກະໄປຕໍ່ ບໍ່ຢາກປ່ຽນການສົນທະນາ ການສຳພາດກະຢາກຍາກໜ້ອຍໜຶ່ງເນາະ ພີ່ນ້ອງເນາະ. ແຕ່ວ່າຕົວນ້ອງເພິ່ນນີ້ວ່າໄດ້ເບິດເລີຍ ແບບວ່າເວົ້າລື່ນໄຫຼ ບໍ່ເຖິງກັບວ່າເວົ້າຫຼາຍ ແລ້ວກໍບໍ່ເຖິງກັບວ່າເວົ້າໜ້ອຍ ພໍດີງາມ ເວົ້າຈາໄພເລາະເນາະ ສະຫຼະສະຫຼວຍ ເວົ້າຈານີ້ດີ ແລ້ວກະມີມາລະຍາດເນາະ. ທາງນ້ອງເພິ່ນນີ້ກະ ບ່າວລີລົງຄລິບໄປແລ້ວກະມີພີ່ນ້ອງໃຫ້ຄວາມສົນໃຈຫຼາຍແຮງ ຂໍຕິດຕາມເດີ ບ່າວລີ ເຂດນີ້ນ້ອງພູດຈາ ຊັດເຈນ ໃສຊື່ຂອງຈິງ FC ອີ່ຫຍັງເກາະ ຕັນຍົງຄົນງາມ. ໂອເຄ FC ນ້ອງໄຊ ນ້ອງໄຊຢູ່ເຊໂປນ ຕັນຍົງ ຊື່ນ້ອງເພິ່ນຕັນຍົງເນາະ ອີກຊື່ໜຶ່ງຄືຊື່ນ້ອງໄຊ. ນ້ອງພູດຈາຊັດເຈນ ຟັງສຽງຊັດເຈນ ຟັງແລ້ວໜ້າສົງສານບ່າວລີ ນ້ອງພູດດີມາກນະ. ແຖວມຸກດາຫານເຄີຍໄດ້ຍິນເຂົາລຳຕັງຫວາຍແບບນີ້ແຫຼະ ດັງມາກເລີຍນະ ສະໄໝຍຸກ 90. ອໍ ໃນຄລິບນີ້ມີແມ່ໝໍລຳເພິ່ນມາລຳນຳເນາະ ອາດຈະຢູ່ເໝືອນກາງໆຄລິບ. ນ້ອງພູດຈາດີ ເພາະດີ ກິລິຍາກໍດີ ບ່າວລີຫາທາງຊ່ວຍນ້ອງໜ່ອຍ FC Thailand ເນາະ. ບ່າວລີເຈົ້າເປັນບ່າວ ເຈົ້າບ່າວລີເປັນພອນສະຫວັນສ່ວນຕົວ ເກັບຄຳກລອນຄລ້ອງຈອງມ່ວນດີ ຫຼືຕິດຕາມຍາຍມາ ບ່າວລີຊອບ ຊອບຊົມເຊີຍເຈົ້າ. ຂອບໃຈຫຼາຍໆເດີເນາະ ນີ້ເພິ່ນກະຂຽນມາຊົມ. ວັນນີ້ດີຈັງໄດ້ດູເຄສທີ່ໜ້ານະ ກະຫຼາຍ ການພູດຄຸຍດີມາກ ຊັດເຈນ ກະຫຼາຍ ຄອມເມັນນີ້ 170 ກວ່າ ໃນຄລິບແລກໂຕນີ້ ຄົນເບິ່ງ ພີ່ນ້ອງເພິ່ນເຂົ້າເບິ່ງ 20,000 ກວ່າວິວ ຂໍອະໄພ 20,000 ກວ່າວິວເນາະ 22,000 ວິວປາຍໆ. ກະບ່າວລີເອງກະສ່ວນໂຕ ທີ່ບ່າວລີໄດ້ໄປເຈີນ້ອງເພິ່ນ ສຳລັບນ້ອງກິກ ອາຍຸເພິ່ນນະບໍ່ຈັກ ເພິ່ນວ່າເພິ່ນເປັນໝູ່ກັບນ້ອງປາ ນ້ອງປາລູກເຄິ່ງໄທລາວ ເພິ່ນວ່າເພິ່ນເປັນໝູ່ກັນ ແລະອາຍຸເພິ່ນນະບໍ່ຈັກ ກໍອາດຊິໄລ່ລາວ ໄລ່ເລ່ຍ ໄລ່ເລ່ຍກັນຫັ້ນ ລຸ້ນລາວຄາວດຽວກັນ ແລະນ້ອງເພິ່ນນີ້ເປັນໝູ່ກັນ ແລະນ້ອງປານັ້ນ ບໍ່ຢາກຈື່ ບ່າວລີກໍ 15 ບໍ່ ຫຼື 16 ນາງປາລູກເຄິ່ງໄທລາວ ເພາະວ່າມັນກໍດົນແຫຼະ. ກະເປັນແຕ່ໜ້າສົນໃຈແຮງເລີຍແຫຼະເນາະ ສຳລັບທີ່ບ່າວລີເຫັນ ຕາມທີ່ນ້ອງເພິ່ນເລົ່າມາໃຫ້ຟັງ ເພິ່ນກໍບອກວ່າ ເຮົາເປັນແບບນີ້ແບບນີ້ ມາອາໄສຖຽງນ້າບ່າວຢູ່ ມາອາໄສຖຽງພີ່ນ້ອງຢູ່ ມາຂໍຍໍຖຽງຢູ່ດິນເຂົາເຈົ້າ ແລ້ວເຂົາເຈົ້າໄປຫາເງິນດິນຂອງເຂົາເຈົ້ານີ້ ເຈົ້າຂອງນານີ້ຫັ້ນນະ ເປັນພີ່ນ້ອງກັນໃກ້ໆກັນຫັ້ນແຫຼະ ແຕ່ວ່າເພິ່ນໄປຫາເງິນກັບເມຍເພິ່ນຢູ່ໄທ ຄືວ່າໄປປູກຢານີ້ແຫຼະ ແລ້ວກະເພິ່ນປະລູກໄວ້ໃຫ້ເຮົານີ້ລ້ຽງ ແຕ່ວ່ານີ້ດິນທີ່ເຮົາຢູ່ນີ້ເປັນດິນເຮົາ ເປັນດິນເພິ່ນ ດິນເຮົາກໍມີ ດິນເຮົາກໍມີ ມີນາຢູ່ຕ່າງຫາກຢູ່ເທິງພຸ້ນ ມີນາຢູ່ 15 ໄຮ່ນີ້ແຫຼະ ນ້ອງເພິ່ນເວົ້ານະ ແລ້ວກໍເປັນນາໂຄກ ມັນບໍ່ງາມ ເຂົ້ານະບໍ່ງາມ ເຂົ້າກໍບໍ່ກຸ້ມກິນ ລົດຈັກລົດເບີກໍບໍ່ມີ ໄຟຟືນໄຟຟ້າກໍບໍ່ມີ ໂທລະສັບກໍມີ ແຕ່ວ່າຕາຍແລ້ວ ເຄີຍມີໂທລະສັບ ແຕ່ວ່າມັນຕາຍ. ນ້ອງເພິ່ນນີ້ກໍເວົ້າມາແລ້ວກໍຖືວ່າ ໂອ້ ກໍເປັນຕາໜ້າສົງສານ ແຕ່ວ່າເລື່ອງຈິງແທ້ແນ່ນອນ ມັນເປັນຄືນ້ອງເວົ້າບໍ່ ອັນນີ້ກະບ່າວລີກະຫາກະເຫັນກັບພີ່ນ້ອງຄືກັນເນາະ ນ້ອງເພິ່ນຕົວະບໍ່ ຫຼືວ່າເພິ່ນເວົ້າຈິງ ກໍຕ້ອງພິສູດຕໍ່ໄປ ເບິ່ງນຳກັນຕໍ່ໄປໃນເຄສນີ້ ຖ້າເຮົາໄດ້ມີການຊ່ວຍເຫຼືອ ຖ້າເຮົາໄດ້ມີການຕິດຕາມເຄສນີ້ຕໍ່ໄປຫັ້ນນະ ກໍເບິ່ງນຳກັນກ່ອນ ພີ່ນ້ອງເອີຍເນາະ. ບ່າວລີກໍຢ້ຳນ້ອງເພິ່ນຢູ່ມື້ວານນີ້ວ່າ ມີຫຍັງກະນ້ອງອົດທົນເດີ ຖ້າອ້າຍໆເພິ່ນເຂົ້າມາຫາ ແລະນ້ອງກໍເວົ້ານຳເພິ່ນດີໆ ເພາະວ່າທີມງານຫັ້ນຫຼາຍຄົນ ແລະນ້ອງກະບໍ່ມີຫຍັງດອກ ກໍຕ້ອນຮັບເພິ່ນປົກກະຕິຫັ້ນແຫຼະ ແລ້ວກະນ້ອງເພິ່ນກໍບອກ ໂອເຄ ໄດ້ ເຮົາບໍ່ມີບັນຫາອ້າຍ ເຈົ້າຮັບໄດ້ບໍ່ຫັ້ນນະ. ບ່າວລີກໍຖາມນ້ອງເພິ່ນກ່ອນວ່າ ທີມງານອ້າຍນີ້ຫຼາຍຄົນໄດ໋ ສົມມຸດວ່າເພິ່ນມາແລ້ວເຈົ້າເວົ້ານຳເພິ່ນໄດ້ບໍ່? ກໍເວົ້າກັນຕົງໆ ຕົງໄປຕົງມານີ້ແຫຼະ ນ້ອງເພິ່ນກໍວ່າໄດ້ ສະບາຍມາກ ເຮົາບໍ່ຢ້ານ ເຮົາເວົ້າໄດ້ ວ່າຊັ້ນ. ກະນ້ອງເພິ່ນກໍວ່າໂອເຄ ແລ້ວບ່າວລີກໍເຕືອນນ້ອງເພິ່ນວ່າ ນ້ອງມີຫຍັງກະນ້ອງເວົ້ານຳເພິ່ນຕົງໄປຕົງມາໂລດເດີ ເວົ້າຊື່ໄປຊື່ມາ ບໍ່ໃຫ້ຄົດ ບໍ່ໃຫ້ຄ້ຽວ ບໍ່ໃຫ້ລ້ຽວຫັ້ນນະ. ບໍ່ໃຫ້ຕົວະບໍ່ໃຫ້ອຳກັນເດີນ້ອງເດີ. ນ້ອງເພິ່ນວ່າອີ່ຫຼີ ເຮົາກໍເວົ້າຕາມຄວາມຈິງນີ້ແຫຼະ ເຮົາບໍ່ໄດ້ຕົວະບໍ່ໄດ້ອຳ. ກະຕູ້ເສື້ອຜ້ານະ ເພິ່ນຂຶ້ນໄປເທິງຫັ້ນ ກະຂຶ້ນໄປຖຽງເພິ່ນມື້ແລກ ເບົາລີມື້ວານນີ້ ກະນ້ອງເພິ່ນວ່າ ຕູ້ເສື້ອຜ້ານີ້ກໍບໍ່ແມ່ນຕູ້ເສື້ອຜ້າເຮົາ ມັນເປັນຕູ້ເສື້ອຜ້າຄົນອື່ນ ວ່າຊັ້ນເນາະ. ກະຖ້າໄດ້ຕິດຕາມເຄສນີ້ນຳກັນໃນຕອນຕໍ່ໄປ ກະຟັງໄປນຳກັນວ່າເປັນຄືນ້ອງເວົ້າແທ້ບໍ່ເນາະ. ຖ້າມັນບໍ່ໂປ່ງໃສນັ້ນ ມີໂລດດອກ ພີ່ນ້ອງເພິ່ນມາເວົ້າມານີ້ນຳ ເພາະເບົາລີກໍບໍ່ຢາກຊົມຫຼາຍ ແລ້ວກໍບໍ່ຢາກ ຢາກຂໍທຳໂຕເປັນກາງໆກ່ອນຫັ້ນນະ. ດຽວເຮົາຊິເວົ້າບູມບາມໄປ ກໍດຽວມັນກໍຊິບໍ່ດີເນາະ ກໍເບິ່ງຕົວຈິງກ່ອນ. ຄືກໍລະນີເຄສສາວແຕວນີ້ແຫຼະ ເພາະວ່າບ່າວຕຽງເອງກະ ແຕ່ກ່ອນກະ ກ່ອນເຮົາຊິມີການຊ່ວຍເຫຼືອ ກໍໄດ້ໄປຖາມນາຍບ້ານອີ່ຫຍັງຄັກແນ່ວ່າ ເພິ່ນນີ້ທຸກຍາກແທ້ບໍ່ ຢາກໃຫ້ເພິ່ນຢືນຢັນໃຫ້ ກໍຕ້ອງຖາມທີ່ໄປທີ່ມາຄັກແນ່. ແຕ່ວ່າອັນນີ້ກໍແຄ່ເປັນຈຸດເລີ່ມຕົ້ນ ເຮົາກໍຍັງບໍ່ໄດ້ມີການຊ່ວຍເຫຼືອຫຍັງແຕ່ຢ່າງໃດ ກໍເບິ່ງໄປກ່ອນເນາະພີ່ນ້ອງເນາະ. ສຳລັບເຄສນ້ອງກິກນີ້ນະ ກະເບົາລີຂໍເວົ້າແບບນີ້ຊະເນາະ ຍັງໄວ້ເປັນກາງໆກ່ອນ. ແຕ່ວ່ານະຕອນນີ້ຫັ້ນ ເບົາລີເຫັນແລ້ວ ຄືພີ່ນ້ອງເພິ່ນສົນໃຈຄ່ອນຂ້າງຫຼາຍ ແລ້ວກະນ້ອງເພິ່ນເວົ້າຈາດີ ມີມາລະຍາດ ແລ້ວກະນ້ອງເພິ່ນຢູ່ຖຽງນາ ໄຟຟືນໄຟຟ້ານະບໍ່ມີເນາະ. ແຕ່ເພິ່ນຊິຕົວະເບົາລີບໍ່ ຫຼືວ່າເພິ່ນເວົ້າຄວາມຈິງ ກໍຕິດຕາມເບິ່ງນຳກັນເນາະພີ່ນ້ອງເນາະ. ຄວາມຈິງເປັນສິ່ງບໍ່ຕາຍ ວ່າຊັ້ນຊະ. ອັນນີ້ກໍເບົາລີບໍ່ໄດ້ໃສ່ຮ້າຍນ້ອງເພິ່ນ ແລ້ວກໍບໍ່ໄດ້ຕຳໜິຕິຕຽນອີ່ຫຍັງແຕ່ຢ່າງໃດ ເຮົາກໍເວົ້າເຜື່ອໆໄວ້ຫັ້ນນະ ເວົ້າເປັນທາງໜ້າແລ້ວກໍທາງຫຼັງວ່າ ນ້ອງເພິ່ນນີ້ຄືແນວນີ້ ບັດເບົາລີຊິຍ້ອງຢ່າງດຽວກໍບໍ່ແມ່ນ ເພາະວ່າເບົາລີກໍຫາກໍເຫັນກັບພີ່ກັບນ້ອງຄືກັນ ຕິດຕາມເບິ່ງນຳກັນຕໍ່ໄປ. ແຕ່ວ່າຕາມທີ່ເຫັນນະຕອນນີ້ນະ ໜ້າສົງສານເຕີບໜຶ່ງ ນ້ອງເພິ່ນກະ ຍ້ອນວ່ານ້ອງເພິ່ນນີ້ໜ້າຮັກ ເປັນຕາຮັກຕາແພງຫັ້ນແຫຼະ ຄ້າຍໆນ້ອງໄຊ ເວົ້າຈາດີ ວ່າຊັ້ນຊະພີ່ນ້ອງ. ແລ້ວກະເລື່ອງຈິງມັນເປັນແນວໃດກະຕິດຕາມໄປນຳກັນເລື້ອຍໆເນາະພີ່ນ້ອງເນາະ. ແຕ່ກະຄິດວ່ານ້ອງເພິ່ນນີ້ກະຄືຊິເວົ້າ ກໍບໍ່ທັນຢາກວ່າດອກ ເບິ່ງກ່ອນ ແລ້ວກໍຊິຫາວ່າເບົາລີຕັດສິນຄົນກ່ອນຫັ້ນນະ. ນີ້ເຮົາກໍເວົ້າເປັນກາງໆ ນ້ອງເພິ່ນອາດຈະເວົ້າຈິງບໍ່ ຫຼືເວົ້າບໍ່ຈິງ ຫຼືອາດຊິຈິງແທ້ແນ່ນອນ ກໍເບິ່ງໄປນຳກັນເນາະພີ່ນ້ອງເນາະ. ຕອນນີ້ກໍໄດ້ ໂອເຄ ພີ່ນ້ອງ ສຳລັບນ້ອງກິກນີ້ກໍ ໂອ້ ຖະຫຼົ່ມທະລາຍ ພີ່ນ້ອງສົ່ງຄວາມຄິດເຫັນເຂົ້າມານີ້ຄ່ອນຂ້າງເຕີບໜຶ່ງແຫຼະເນາະ ພໍສົມຄວນ. ແລ້ວກໍມີຫຼາຍເຄສແຮງ ໂອເຄ ເຊັ່ນເດັກນີ້ ເຊັ່ນເຄສນີ້ ນີ້ ໃສ່ສິ້ນ ເອົາ ມັນຕ້ອງໃສ່ຄຽງກ່ອນບໍ່ລູກ? ບາຍ ເຄສນ້ອງໆທີ່ເພິ່ນເປັນກຳພ້າ ຕອນນີ້ກໍ ປາດໂທ້ ພີ່ນ້ອງໃຫ້ຄວາມສົນໃຈບໍ່ໜ້ອຍຄືກັນ. ສອງພີ່ນ້ອງກຳພ້າທີ່ຖຽງນາເພິ່ນຢູ່ໃກ້ໆປ່າຊ້າເລີຍແຫຼະ ຢູ່ໃກ້ໆປ່າຊ້າຫັ້ນເລີຍ. ເບົາລີໄປກັບບ່າວແກ້ວມື້ນະ ມັນ ໂອ້ ເບົາລີຍັງຊິເຂົ້າໄປເບິ່ງອີກເທື່ອໜຶ່ງຢູ່ ຖ້າໄດ້ເຂົ້າໄປ ມີໂອກາດ. ມັນແບບວ່າ ນ້ອງເພິ່ນຫັ້ນເວົ້າບໍ່ຄ່ອຍຮູ້ເລື່ອງປານໃດ ແຕ່ວ່າຜູ້ໜຶ່ງຫັ້ນບອກວ່າເຮົາຫັ້ນ ພໍ່ແມ່ຫັ້ນປະກັນ ແຍກທາງກັນ ແລະ ຜູ້ໜຶ່ງຫັ້ນກະວ່າພໍ່ຫັ້ນໄປເຮັດວຽກບ່ອນນີ້ແຫຼະ ແລະແມ່ຫັ້ນໄປຫາຂຽດ ຄືວ່າຈັ່ງຊັ້ນນີ້ແຫຼະ. ກະຍັງບໍ່ຮູ້ຄວາມຈິງຄັກປານໃດ ໂຕນີ້ກະດຽວເບົາລີຊິໄປເບິ່ງຕົວຈິງກ່ອນວ່ານ້ອງເພິ່ນຊິເປັນປະມານໃດ. ແຕ່ວ່າຕອນນີ້ກະພີ່ນ້ອງໃຫ້ຄວາມສົນໃຈກໍຄ່ອນຂ້າງຖະຫຼົ່ມທະລາຍຄືກັນໃດ໋ນີ້ ກະນີ້ ສອງພີ່ນ້ອງນີ້ ສອງພີ່ນ້ອງກຳພ້ານີ້ ທີ່ເບົາລີລົງຄລິບໄປເນາະ. ພີ່ນ້ອງໃຫ້ຄວາມສົນໃຈ ໂອ້ຍ ເຂົ້າໄປເບິ່ງຫຼາຍເຕີບໄດ໋ ມື້ໜຶ່ງ ມື້ປາຍ 30,000 ປາຍ. ຖືວ່າຍອດວິວນີ້ຫຼາຍກວ່າທາງນ້ອງກິກອີກເນາະ. ຕອນນີ້ຖືວ່າ ພີ່ນ້ອງໃຫ້ຄວາມສົນໃຈຫຼາຍແຮງເຕີບຢູ່. ໂຕນ້ອງກຳພ້າເພິ່ນນີ້ກໍໄປຢູ່ຖຽງນາເກົ່າໆ ແລ້ວກໍມື້ເບົາລີສຳພາດ ຄລິບເບົາລີສຳພາດນ້ອງກິກຫັ້ນ ກໍມີແມ່ເພິ່ນຍ່າງມາຫາ ລາວກໍມາຄຸຍນຳ ເຫັນລາວກໍຕາກະບາບໄດ໋ ແມ່ລາວກໍເລໆແຫຼະ ລາວຈ່ອຍໆ ແມ່ລາວຫັ້ນກໍຈັ່ງວ່າ ດຽວເບົາລີຊິໄປເບິ່ງ ແລ້ວກໍເບົາລີຍ່າງມາລົດກັບບ່າວແກ້ວ ຊ່ວງມືດໆ ແລ້ວເພິ່ນເອົາຂຽດມາໃຫ້ ເພິ່ນເອົາຂຽດມາໃຫ້ ແລ້ວກໍ ໂອ້ຍ ນ້ຳໃຈເພິ່ນຫັ້ນນະ. ນ້ຳໃຈງາມແຮງ ຜູ້ນີ້ກະຈັ່ງວ່າກັນພີ່ນ້ອງເອີຍເນາະ. ແລ້ວກະນີ້ນ້ອງຜູ້ນີ້ກະພໍແລ້ວອີກ ນີ້ກະໄດ້ນີ້ພີ່ນ້ອງເອີຍ ນີ້ ນ້ອງໆທີ່ໄປຫາບຟືນ ນີ້ ນ້ອງໆທີ່ໄປຫາບຟືນ ແລ້ວກະບ່າວລີຕາມໄປຮອດຖຽງ ກະມີນ້ອງນ້ອຍຜູ້ໜຶ່ງ ທີ່ເພິ່ນຢູ່ໃນຖຽງຫັ້ນ ຖຽງຮ້າງໆເກົ່າໆ ອັນນັ້ນກະໄດ້ ພີ່ນ້ອງເອີຍເນາະ. ເພິ່ນຫາບຟືນກັນ ຫາເບິ່ງບໍ່ໄດ້ງ່າຍໆເດ້ພີ່ນ້ອງ ພາບແບບນີ້ ເອີຍ ແຕ່ບ່າວລີບໍ່ຢາກເບິ່ງຄລິບຕົວເອງຫຼາຍ ມັນຊິນັ້ນ. ກະມີຫຼາຍເຄສເນາະ ຍາຍຜູ້ນີ້ກະອີກເຄສໜຶ່ງ ຄລິບແລກເລີຍທີ່ບ່າວລີເຂົ້າໄປ ໂຕນີ້ກະຢູ່ໃນຫັ້ນປະມານ ໂອ້ ຫຼາຍ ພີ່ນ້ອງທີ່ລຳບາກຫັ້ນກະຫຼາຍ ຢູ່ຫັ້ນກະຄ່ອນຂ້າງຫຼາຍ ຫຼາຍຄອບຄົວ. ແມ່ໝໍລຳຫັ້ນກະລຳບາກ ລຳບາກປາກໝອງຄືກັນ ຕອນນັ້ນກະໄດ້ ຂໍອະໄພພີ່ນ້ອງເອີຍ ໂອ້ ຈັກຊິວ່າທາງໃດທາງຢ່ານະ. ກະໄດ້ໄປເຫັນພີ່ນ້ອງເອີຍ ຫາກະເຫັນ ເຂົ້າໄປສອງເທື່ອ ບ່າວລີກະຖືວ່າ ປ້າ ເປັນເຂດໃໝ່ ແລ້ວກະເປັນກຸ່ມ ເປັນກຸ່ມໜຶ່ງຊະ ເປັນກຸ່ມໆຢູ່ ເພິ່ນກະຄ່ອນຂ້າງຊິເຫັນແລ້ວກະ ໂອ້ ຄ່ອນຂ້າງຊິລຳບາກ ເປັນກຸ່ມໜຶ່ງເລີຍແຫຼະ ບໍ່ແມ່ນຊິວ່າສະເພາະເຂດນ້ອງກິກເດີ້ ບໍ່ແມ່ນ ເປັນກຸ່ມໜຶ່ງເລີຍ. ມີຫຼາຍຄອບຄົວ ມີຫຼາຍເຂດຢູ່ໃນຫັ້ນ ຖືວ່າດຽວບ່າວລີມີໂອກາດກະຊິໄປຕິດຕາມເບິ່ງ ຈັກຊິຕິດຕາມໄດ້ສ່ຳໃດກະຈັ່ງວ່າກັນ ໂຕນີ້ກະໄດ້ເນາະພີ່ນ້ອງເນາະ. ສຳລັບເຂດໃໝ່ເປັນເຂດຢູ່ບ້ານນາແພກ ແຕ່ວ່າຢູ່ທາງປ່າພຸ້ນ ທາງປ່າຊ້າພຸ້ນ ມັນກະຢູ່ທົ່ງໄຮ່ທົ່ງນາເພິ່ນກະໄດ້ ພີ່ນ້ອງເອີຍເນາະ. ເປັນເຄຣດິດຂອງບ່າວແກ້ວ ລາວໄປຊື້ໄກ່ ລາວໄປຊື້ໄກ່ແຫຼະ ລາວຊວນບ່າວລີໄປເບິ່ງ ໄປເບິ່ງ ແລກໆລາວກະຊວນໄປເບິ່ງໂຕຍາຍທີ່ລາວຢູ່ຕູບຫັ້ນເນາະ ຢູ່ຕູບ ຢູ່ຖຽງນາຮ້າງໆຫັ້ນ ແລະກະບ່າວລີໄປເບິ່ງກັບບ່າວແກ້ວສອງຄົນມື້ນັ້ນ ລາວຊວນໄປເບິ່ງລູກຊາຍລາວນຳແດ່. ລາວມີລູກຊາຍຜູ້ໜຶ່ງຢູ່ຕູບ ຢູ່ເຟືອງຫັ້ນ ເອົາເຟືອງເຮັດເຮືອນ ນອນຢູ່ຫັ້ນ ລຳບາກຄືກັນຕອນນັ້ນກະໄດ້ ແລ້ວກະເລີຍ ບ່າວລີກະເລີຍໄປມື້ນັ້ນກະບໍ່ເຫັນ ເຫັນແຕ່ແມ່ລາວ ລູກຊາຍລາວຫັ້ນໄປຫາຄວາຍວ່າຊັ້ນ ກະເລີຍເປັນເຫດໃຫ້ບ່າວລີໄດ້ຊວນກັນໄປເບິ່ງໃນຫຼາຍໆເຂດ ໄປເບິ່ງນ້ອງ ນ້ອງຫຍັງເກາະ ນ້ອງຕົວໜຶ່ງນະ ນ້ອງຫຍັງ ນ້ອງອີ ນາງອີ ນ້ອງອີທີ່ເປັນເດັກນ້ອຍກຳພ້າ ທີ່ຢູ່ນຳກັນກັບເດັກນ້ອຍກຳພ້າ ຄອບຄົວນາງອີ ແລ້ວກະຄອບຄົວນາງກິກ ແລ້ວກະຄອບຄົວແມ່ຜາ ແມ່ໝໍລຳຫັ້ນ ແລ້ວກະຄອບຄົວນ້ອງຄົນໜຶ່ງທີ່ຢູ່ຖຽງຮ້າງໆຫັ້ນນະ. ແຕ່ວ່າປະເດັນຫຼັກໆຫັ້ນ ມື້ນັ້ນບ່າວແກ້ວຊວນໄປຫາອ້າຍທີ່ຢູ່ເຟືອງຫັ້ນ ຢູ່ຖຽງຮ້າງໆ ຢູ່ ເອົາເປັນເຟືອງເຮັດຖຽງນະ ແຕ່ເຈີແຕ່ແມ່ລາວມື້ນັ້ນ ເຈີຍາຍ ລູກລາວຍັງບໍ່ທັນເຫັນ. ມີໂອກາດກະຈັ່ງຊິໄປຢ້ຽມລາວໃໝ່ ທາງນັ້ນກະໄດ້ ພີ່ນ້ອງເອີຍເນາະ. ກະບ່າວແກ້ວເປັນຄົນພາໄປ ແລ້ວກະໄດ້ ບ່າວລີກະໄດ້ໄປສຳພາດໃນຫຼາຍໆເຂດ ກະໄປເບິ່ງ ແຕ່ວ່ານ້ອງກິກຫັ້ນ ບ່າວລີເປັນຄົນຖາມ ຖາມໄປຖາມມາ ແລ້ວກະເລີຍໜ້າສົນໃຈ ແລ້ວກະຈັ່ງຊິໄປຕິດຕາມນ້ອງເພິ່ນເບິ່ງຢູ່ ແລ້ວແຕ່ໂອກາດເວລາອັນສົມຄວນວ່າຊິໄປໄດ້ສ່ຳໃດ ຊິໄປດັນໄດ້ສ່ຳໃດ ຢາກດັນເນາະ ຊ່ອຍນ້ອງໆເພິ່ນຢູ່ ເພາະວ່າເປັນເຂດໃໝ່ອີກກຸ່ມໜຶ່ງທີ່ກຳລັງ ພີ່ນ້ອງກຳລັງໃຫ້ຄວາມສົນໃຈ ແລ້ວກະຄ່ອນຂ້າງຊິລຳບາກແຮງເນາະ ຕອນນີ້ກະໄດ້ ພີ່ນ້ອງເອີຍ. ກະປະມານນີ້ເນາະ ທີ່ບ່າວລີຢາກມາເວົ້ານຳພີ່ນຳນ້ອງ ແລ້ວກະຊິມາຕົບທ້າຍເລື່ອງນ້ອງບຸນທະວີເລີຍຊະ ພີ່ນ້ອງເອີຍເນາະ. ເພາະວ່າເອົາເລື່ອງທີ່ມັນຮ້ອນໆນີ້ກ່ອນ ທາງພໍ່ແມ່ພີ່ນ້ອງກຳລັງໃຫ້ຄວາມສົນໃຈກັນຫຼາຍເດ້ພີ່ນ້ອງ ທາງເຂດນ້ອງກິກ ທາງເຂດນ້ອງກຳພ້າ ທາງນີ້ ໂອ້ ຫຼາຍ ແມ່ໝໍລຳໝໍຫຍັງນີ້ຫຼາຍ ພີ່ນ້ອງໃຫ້ຄວາມສົນໃຈ ເພາະວ່າເປັນເຂດໃໝ່ໆທີ່ພີ່ນ້ອງຍັງບໍ່ທັນເຫັນ ກຳລັງໃຫ້ຄວາມສົນໃຈ ແລ້ວກະເປັນທີ່ໜ້າຕິດຕາມເນາະ. ສ່ວນຄືບ່າວລີເວົ້າຫັ້ນລະ ສ່ວນຄືເຂດນ້ອງກິກບໍ ຫຼືວ່າເຂດຫຼາຍໆເຂດທີ່ເຮົາເຫັນຢູ່ນີ້ ເພິ່ນຊິຕົວະເຮົາບໍ ຫຼືເພິ່ນຊິເວົ້າຄວາມຈິງ ກະຕິດຕາມກັນໄປເລື້ອຍໆ ໂຕນີ້ກະໄດ້. ເນາະ ພີ່ນ້ອງເນາະ ຕ້ອງເວົ້າກັນແບບຕົງໆເລີຍນະ ພີ່ນ້ອງເອີຍ. ແຕ່ວ່າບ່າວລີເບິ່ງຫັ້ນກະ ຄືນ້ອງໂຕນີ້ກະເປີເຊັນວ່າເພິ່ນຊິຕົວະນີ້ກະໜ້ອຍຢູ່ ພີ່ນ້ອງເອີຍ. ເພິ່ນຖາມເພິ່ນອີກຄົນໜຶ່ງກະເພິ່ນວ່າມີເຮືອນ ນ້ອງນ້ອຍໆນະ ເພິ່ນວ່າມີຢູ່ເຮືອນ ແຕ່ວ່າເຮືອນກະບໍ່ໄດ້ໃຫຍ່ ເຮືອນໄມ້ ເຮືອນເກົ່າວ່າຊັ້ນ ແຕ່ກະເບິ່ງຮູ້ສຶກບໍ່ຄືຊິຢູ່ຫັ້ນຕະຫຼອດແລ້ງຕະຫຼອດຝົນຫັ້ນນະ. ແຕ່ວ່າຖາມອີກຜູ້ໜຶ່ງເພິ່ນວ່າບໍ່ມີ ເພິ່ນກະເດີໆຫັ້ນນະ ເພິ່ນກະແບບວ່າບໍ່ຄ່ອຍສົມບູນປານໃດ ນ້ອງໆເພິ່ນກະເວົ້າຢ້ານໆແດ່ ຄືມື້ນັ້ນກະ ດຽວບ່າວລີຊິໄປຖາມແມ່ລາວໃໝ່ ຄືເຄສນ້ອງກຳພ້ານີ້ກະ ຈັກຊິເປັນແນວໃດແທ້ ກະເບິ່ງຕົວຈິງນຳກັນ ເພາະວ່າຈັ່ງໃດກະຕ້ອງໃຫ້ເວົ້າຄວາມຈິງ ແລ້ວບໍ່ໃຫ້ຕົວະກັນ ມີຫຍັງກະນະ ກະໄປເບິ່ງຕົວຈິງນຳກັນກ່ອນ ພີ່ນ້ອງເອີຍເນາະ ຕ້ອງເວົ້າປະມານນີ້ແຫຼະ. ແລ້ວກະມາກົບທ້າຍເລື່ອງນ້ອງບຸນທະວີກັບສາຍຟ້າບາດນີ້ ພີ່ນ້ອງເອີຍ ບໍ່ໄດ້ໄປຫາມື້ນີ້ ຂໍອະໄພ ໄປມື້ຄືນນີ້ກະໄປຄ່ຳແລ້ວ ບ່າວລີກະທຸ່ມປາຍ ຊິໄປເບິ່ງອີກເຄສໜຶ່ງຄືກັນ ໂຕນັ້ນກະທາງບ່າວແກ້ວເພິ່ນຊວນໄປ. ໄປເບິ່ງອີກເຄສ ແມ່ເຖົ້າທີ່ລູກເຂີຍໄລ່ອອກແຕ່ເຮືອນ ກະເລີຍໄປ ແລ້ວກະເລີຍໄປບໍ່ຮອດ ຈອດບໍ່ເຖິງ ມັນມືດກ່ອນ ກະເລີຍກັບມາເຮືອນນ້ອງສາຍຟ້າຄືເກົ່າ ແລ້ວກະໄດ້ມາ ອັນນ່າ ຄຸຍກັນ ພີ່ນ້ອງ. ນ້ອງບຸນທະວີ ເບິ່ງເດີ ບ່າວລີຊິເລີ່ມເວົ້າແບບໃດກ່ອນ. ບ່າວລີກະໄດ້ໄປຄຸຍນຳນ້ອງເພິ່ນ ກະຄຸຍ ຄືຄຸຍຫັ້ນແຫຼະ ເຫັນນ້ອງເພິ່ນນອນຫຼິ້ນເກມຢູ່ ໄປມື້ຄືນນີ້ກະ ເພິ່ນກະຄ່ອນຂ້າງຊິຕິດເກມ ກະເລື່ອງນີ້ມັນກະ ພີ່ນ້ອງກະພໍຊິຮູ້ກັນແລ້ວແຫຼະ ຄືນ້ອງບຸນທະວີນີ້ກະເປັນເດັກນ້ອຍຄົນໜຶ່ງທີ່ເປັນໄວກຳລັງຢາກຫຼິ້ນ ແລ້ວກະຕິດເກມແດ່ເນາະ ເພິ່ນກະຕິດເກມຫັ້ນແຫຼະ ຫຼິ້ນເກມຊະສ່ວນຫຼາຍ ແນວອື່ນກະຄືຊິບໍ່ປານໃດດອກ ຕິດເກມ ຫຼິ້ນເກມ ວຽກງານກະເຮັດສ່ຳຄືເຫັນຫັ້ນແຫຼະ ແຕ່ວ່າກະເຫັນທີມງານໄປກະເຫັນຢູ່ ເຫັນຢູ່ບ້ານຢູ່ ມື້ນີ້ກະຄືບໍ່ໄດ້ເຫັນໄປທາງໃດເນາະ. ກະບ່າວລີຊິມາແຈ້ງຂ່າວດີ ອັນນ່າ ທາງເຄສນ້ອງບຸນທະວີນະ ຄືມີທາງແມ່ກັບພໍ່ໃຈດີ ເພິ່ນຝາກເງິນມາຊ່ອຍນ້ອງເພິ່ນອີກຈຳນວນໜຶ່ງ ພີ່ນ້ອງເອີຍເນາະ ຈຳນວນໜຶ່ງ ແລະ ບ່າວລີຊິ ເພິ່ນຫາກະສົ່ງບິນມາໃຫ້ບ່າວລີ ແລ້ວບ່າວລີຊິໄປດຶງເງິນດຶງທອງກ່ອນ ແລ້ວຈັ່ງຊິໄປແຈ້ງນ້ອງເພິ່ນຕ່າງຫາກວ່າມັນຊິຈັ່ງໃດຫັ້ນນະ. ກະຍັງບໍ່ທັນຢາກເວົ້າຄັກແນ່ ເພາະວ່າດຽວໃຫ້ມັນດຶງເງິນໄດ້ຄັກແນ່ກ່ອນມື້ອື່ນເນາະ ຈັ່ງຊິແຈ້ງພີ່ນ້ອງອີກເທື່ອໜຶ່ງ ພີ່ນ້ອງເອີຍ. ເພິ່ນສົ່ງມາບິນມາໃຫ້ແລ້ວ ຊ່ອຍນ້ອງເຮັດເຮືອນນີ້ແຫຼະ ຈຳນວນໜຶ່ງກະຫຼາຍເຕີບຢູ່ໄດ໋ພີ່ນ້ອງເອີຍ ຫຼາຍເຕີບຢູ່ ແຕ່ວ່າມັນຊິຊ່ອຍນ້ອງເພິ່ນໄດ້ສ່ຳໃດ ກະຈັ່ງເບິ່ງຕົວຈິງນຳກັນ ແລ້ວກະບ່າວລີໄປເອົາເງິນມື້ອື່ນກ່ອນ ຈັ່ງຊິແຈ້ງບອກພີ່ນ້ອງອີກເທື່ອໜຶ່ງເນາະ ວ່າຈັ່ງໃດຫັ້ນນະ ພີ່ນ້ອງເອີຍ. ຊິໄປແຈ້ງນ້ອງເພິ່ນຢູ່ບ້ານພຸ້ນແຫຼະ ແລະ ຕອນນີ້ຫັ້ນ ບ່າວລີໃຫ້ພໍ່ຊ່າງຫັ້ນແຫຼະດຳເນີນການໂຕໂບກ ບໍ່ຮູ້ໂບກຮອດໃສແລ້ວມື້ນີ້ ຮອດທາງນອກແລ້ວບໍ່ ຫຼືວ່າຈັ່ງໃດ ຍັງວ່າຍັງຢູ່ທາງໃນຢູ່. ລາວກຳລັງລຸຍໂບກທາງໃນຢູ່ ໂບກຂວດ ຂວດ ຂວດໄປ ຂວດໄປ ກຳລັງໄລ່ໂບກຢູ່ ແລະກະມີນ້ອງໆເພິ່ນຊ່ອຍກັນ ກະມີທີມງານ ກະນ້ອງນິວແດ່ ນ້ອງຫຼາຍຄົນໄປຖ່າຍ ແລ້ວກະເຫັນມີຜູ້ໃຫຍ່ໃຈດີມາພ້ອມໄດ໋ມື້ນີ້ ຄືວ່າມີຜູ້ໃຫຍ່ເພິ່ນມາຢ້ຽມນ້ອງໆເພິ່ນພ້ອມເນາະ ກະຫຼາຍຄົນຢູ່ ເພາະວ່າເຮືອນໃກ້ຮິມທາງ ພີ່ນ້ອງເອີຍເນາະ. ກະມີຂ່າວດີເພິ່ນຝາກເງິນມາໃຫ້ຕື່ມຫັ້ນແຫຼະພີ່ນ້ອງ ມາຊ່ອຍນ້ອງສາຍຟ້າກັບນ້ອງບຸນທະວີ ແລ້ວກະໄດ້ຍິນທາງນ້ອງນິວເພິ່ນແຈ້ງມາ ບອກບ່າວລີວ່າ ອ້າຍ ທາງງົບຕິດກະໂລ ຫຼືວ່າຕິດກະເບື້ອງ ກະເບື້ອງປູພື້ນນີ້ ທາງເຮົາຫັ້ນມີແລ້ວເດີ ມີແລ້ວ ແຕ່ບໍ່ຮູ້ວ່າມີໃນສ່ວນໃດ ແຕ່ວ່າບ່າວລີເຫັນມື້ຄືນນີ້ຫັ້ນ ເຫັນສະເພາະໃນ ຕິດໃນຫ້ອງ ຍັງບໍ່ໄດ້ໄປຖາມລາຍລະອຽດຄັກ ເຫັນສະເພາະຕິດໃນຫ້ອງນອນນ້ອງເພິ່ນສອງຫ້ອງ ຍັງບໍ່ຮູ້ວ່າມີຕິດເບິດບ້ານບໍ່ ຫຼືວ່າຈັ່ງໃດຫັ້ນນະ ກະເບິ່ງກ່ອນພີ່ນ້ອງເອີຍເນາະ. ເພາະວ່າຖ້ານ້ອງເພິ່ນມີຕິດຄົບເບິດແລ້ວກະແມ່ນ ຄືແມ່ເພິ່ນຝາກມາໃໝ່ນີ້ ບ່າວລີກະຊິເອົາ ໃສ່ໂຕເທພື້ນ ເທພື້ນໃຫ້ມັນແລ້ວ ເທພື້ນໃຫ້ມັນແລ້ວ ແລ້ວກະຄັນນ້ອງເພິ່ນຊິຕິດກະໂລ ກໍໃຫ້ນ້ອງເພິ່ນຮັບໃນສ່ວນຕິດກະໂລ ຕິດກະເບື້ອງຫັ້ນນະ ອາດຈະຕິດເບິດບໍ່ ຫຼືວ່າຕິດສະເພາະຫ້ອງ ຖ້າວ່າຕິດບໍ່ເບິດກໍແມ່ນບໍ່ລີສະ ຖ້າເງິນເຫຼືອກໍແມ່ນຕິດໃຫ້ມັນເບິດເລີຍໃນເຮືອນຫັ້ນ ຫຼືໄມ່ກໍຖ້າມັນພໍມັນຫຍັງແລ້ວກໍບໍ່ລີຈະທາສີ ກໍບານອີກເດ້ ບານປະຕູຍັງບໍ່ໄດ້ຊື້ໄປເດ້ນີ້ ພີ່ນ້ອງເອີຍ ກໍເບິ່ງກ່ອນ ເບິ່ງຕອນນີ້ກ່ອນເນາະ ເພາະວ່າເຮືອນນ້ອງເພິ່ນນີ້ກໍຍັງຂາດ ຄັນວ່າໃຫ້ມັນແລ້ວຄັກແນ່ເລີຍເດ້ພີ່ນ້ອງເອີຍ ເພາະວ່າມັນກໍມີຜູ້ໃຫຍ່ເພິ່ນຊ່ອຍມາເລື້ອຍໆຢູ່ ເຮົາກໍຕ້ອງເວົ້າໄປເຖິງຂັ້ນສຸດທ້າຍແລ້ວແຫຼະ ເພິ່ນໂບກແລ້ວກໍຍັງເຫຼືອເທພື້ນ ຍັງເຫຼືອທາສີ ກັບເຫຼືອຕິດກະໂລແຄ່ນັ້ນແຫຼະ ແລ້ວກໍຕິດບານປະຕູ ສຳລັບເຮືອນນ້ອງສາຍຟ້າກັບບຸນທະວີນີ້ ແຕ່ວ່າບານປະຕູນີ້ເຮົາເບິ່ງກ່ອນ ຖ້າວ່າງົບມັນພໍແຫຼະ ເຮົາຍັງບໍ່ທັນຊື້ໄປ ເພາະວ່າຖ້າໄດ້ທາສີທາຫຍັງແລ້ວມັນຊິເປື້ອນ ເຮົາກະເອົາໂຕທີ່ມັນເຮັດໄດ້ກ່ອນນີ້ແຫຼະ ໃຫ້ລາວໂບກກ່ອນ ໂບກກໍຍັງຫຼາຍມື້ເລີຍ ຍັງຫຼາຍມື້ເຕີບຢູ່ ໂຕບຸນທະວີຫັ້ນກະ ໂຕໂບກເປີດຊິທາງນອກອີກ ທາງໃນກະແລ້ວແລ້ວບໍ່ ຫຼືວ່າຈັ່ງໃດ ດຽວຊິ ມື້ອື່ນຄັນວ່າທັນກໍຊິຂຶ້ນໄປເບິ່ງນຳ ກະປະມານນັ້ນແຫຼະພີ່ນ້ອງເອີຍ ເຮືອນນ້ອງສາຍຟ້າກັບບຸນທະວີກະຖືວ່າໂອເຄ ດຳເນີນການໄປໄດ້ເລື້ອຍໆຢູ່ ເພາະວ່າເບົາລີເອງກໍ ຜູ້ເປັນເບົາລີຜູ້ລິເລີ່ມຊະ ເລີ່ມແລກໆນີ້ກໍບໍ່ຄິດວ່ານ້ອງເພິ່ນຊິມາໄກປານນີ້ນະພີ່ນ້ອງເອີຍ ແບບດີໃຈນຳແລ້ວເບົາລີກະເນາະ ດີໃຈນຳແຮງອີ່ຫຼີ ເພາະວ່າມັນກໍພູມໃຈທີ່ເຮົາໄດ້ໄປຖ່າຍທຳນ້ອງເພິ່ນ ແລ້ວກໍໄດ້ເປັນສະພານບຸນ ໄດ້ເຮັດໃຫ້ນ້ອງເພິ່ນຈົນວ່າ ຈົນມາຮອດຄູ່ມື້ນີ້ນະ ກໍພູມໃຈ ພູມໃຈແຮງອີ່ຫຼີເບົາລີ ເພາະວ່າແລກໆຫັ້ນໄປກໍ ປ້າ ເຫັນແລ້ວກໍແບບວ່າ ເຮົາກໍໜັກໃຈຢູ່ນະວ່າ ໂອ້ຍ ຊິຊ່ອຍນ້ອງເພິ່ນໄດ້ຈັ່ງໃດເດ ເພາະວ່າຕັ້ງເສົາໄວ້ເດ້ ຕັ້ງເສົາໄວ້ແລ້ວພັດ ເຮົາບໍ່ມີທຶນໄປຕໍ່ຫັ້ນນະ ແລ້ວກໍບໍ່ຮູ້ວ່າຊິເຮັດຈັ່ງໃດແບບໃດຕໍ່ ແລ້ວກໍເລີຍວ່າ ມາຮອດຊຸມື້ນີ້ກໍດີໃຈແຮງແຫຼະ ທາງເບົາລີກໍໄດ້ຜູ້ໃຫຍ່ໃຈດີຈາກທາງເບົາຍາວແດ່ ທາງ ຄືວ່າມີນ້ອງນິວແດ່ ບັດນີ້ມາຊ່ອຍກັນ ຊິເປັນກະໂລ ແຕ່ວ່າຊິຕິດໄດ້ສ່ຳໃດ ຕອນນີ້ກໍຍັງບໍ່ທັນຖາມນ້ອງເພິ່ນໃຫ້ຄັກແນ່ ຄືເຫັນຄລິບໄປເບິ່ງ ຄືວ່າໄປແທກຫ້ອງນ້ຳນຳແດ່ ວ່າຊິຈັກແກັດຈັກແກັດຫັ້ນນະ ແລະພໍ່ລາວເອົາ ຄືວ່າເອົາລາຄາ 60,000 ກີບນີ້ແຫຼະບໍ ຄ່າຕິດກະໂລຫັ້ນນະ 60,000 ກີບ ມັນກໍໄດ້ບໍ່ 80 ປາຍບາດ ຫຼືວ່າ 90 ບາດ ຕໍ່ແກັດໜຶ່ງ ຕໍ່ແມັດ ຕໍ່ຕາລາງແມັດຫັ້ນນະ ແມັດຄູນແມັດ ແມັດມົນທົນ ແມັດລະ 60,000 ກີບ ເພິ່ນຕິດເດ້ພີ່ນ້ອງເອີຍ ບາງຄົນນີ້ກໍເອົາແກັດລະ 100 ບາງຄົນກໍອາດຈະເອົາແກັດລະ 100 ກວ່າ ບາງຄົນກໍອາດຈະເອົາຖືກກວ່າຫັ້ນ ບໍ່ ເຮົາກໍບໍ່ຈັກນະພີ່ນ້ອງເນາະ ແຕ່ວ່າຄືເບົາລີຈ້າງໃຫ້ເພິ່ນຕິດກະໂລຢູ່ໃນບ້ານເບົາລີນີ້ ກະບໍ່ໄດ້ໃຫ້ໄລ່ແບບນັ້ນ ບາງຄົນກໍຢາກໄລ່ແບບນັ້ນ ແຕ່ວ່າຕອນນີ້ເບົາລີຈ້າງເໝົາ ເໝົາເລີຍ ຈັກແກັດຈັກແກັດກໍຢ່າ ເຮົາເວົ້າລາຄາຂາດເລີຍ ເທົ່ານັ້ນເທົ່ານີ້ແຫຼະ ເຈົ້າພໍໃຈເຮັດກໍເຮັດຊີ້ນະ ບາງຄົນເພິ່ນກໍເວົ້າງ່າຍ ບາງຄົນກໍເວົ້າຍາກ ຊ່າງກໍບໍ່ຄືກັນ ແຕ່ວ່າໄດ້ຍິນທາງພໍ່ຊ່າງລາວເວົ້າວ່າແກັດລະ 60,000 ກີບ ຕາມທີ່ໄດ້ຄຸຍກັນເນາະພີ່ນ້ອງເນາະ ທາງນ້ອງໆເພິ່ນຄຸຍກັນ ແຕ່ວ່າຊ່າງຢູ່ເຮືອນສາວແຕ໋ວກໍຄືວ່າ ແມ່ຊ່າງນະ ຄືເຫັນວ່າເອົາແກັດລະ 100 ນີ້ແຫຼະ ຕິດເຮືອນສາວແຕ໋ວຫັ້ນນະ ແມ່ຊ່າງເພິ່ນນະ ແກັດລະ 100 ມັນກໍ 60 ປາຍພັນ 67,000 ປະມານນີ້ແຫຼະ ແລະພໍ່ຊ່າງລາວວ່າລາວເອົາແກັດລະ 60,000 ຖ້າສົມມຸດ 10 ແກັດມັນກໍ 600,000 100 ແກັດກໍ 6 ລ້ານ 6 ລ້ານນີ້ກໍປະມານບໍ່ຮອດ 10,000 ບາດ ປະມານ 8,000 9,000 ນີ້ບໍ ລາວໆນີ້ແຫຼະ ເພາະວ່າ 10,000 ມັນນະ 6,700,000 ກີບ 9,000 ຊະ 8,000 ແກ່ໆ 9,000 9,000 ເອົາ ຕີໄປງ່າຍໆ ພີ່ນ້ອງເອີຍ ຖ້າ 100 ແກັດ ເຮືອນບຸນທະວີມັນເບິດຮອດບໍ່ 100 ແກັດ ບໍ່ຮອດ ຫ້ອງນອກໃນກໍວ່າ 50-60 ປານນັ້ນແຫຼະ ຢ່າງຫຼາຍກໍໄດ້ ພີ່ນ້ອງເອີຍ ທັງສາມຫ້ອງ ແລ້ວກະທັງເບິດຫັ້ນຫົກຫ້ອງນະ ທັງເບິດຫັ້ນນະ ມີຫົກຫ້ອງນ້ອຍ ກໍບໍ່ເບິດດອກ ເບິ່ງກັນເດີ ໜຶ່ງ ສອງ ສາມ 60-70 ແກັດປານນັ້ນແຫຼະ ຕາມເບົາລີເບິ່ງ ຖ້າເຮົາຊິເອົາຂຶ້ນເທິງນີ້ ຄືເບົາລີເອົາຂຶ້ນປະມານນີ້ ກໍຂຶ້ນສອງຂັ້ນ ພໍ່ປະເທດໃຫ້ແຕ່ກີ້ ພໍ່ກໍມີ ກໍປະມານນັ້ນແຫຼະພີ່ນ້ອງເອີຍ ກໍເບິ່ງກ່ອນ ແລ້ວຈັ່ງຊິໄປລົມລາຍລະອຽດນຳນ້ອງໆເພິ່ນມື້ອື່ນ ແລ້ວຈັ່ງວ່າກັນເນາະ. ຕອນນີ້ກະຊິໄປເຈາະນ້ຳນ້ອງເທບນຳເດ້ ມື້ອື່ນນີ້ກະ ນ້ອງເທບເພິ່ນ ເບົາລີປະສານງານແລ້ວ ຊິໄປເຈາະນ້ຳນຳນ້ອງເທບນຳ ກະຈັ່ງວ່າກັນ. ຕອນນີ້ກະໄດ້ ພີ່ນ້ອງເອີຍ ຫຼາຍທາງໄປຢູ່ເນາະ ນ້ອງເທບກໍໄປຄົນລະທາງອີກເດ້ ເພາະເບົາລີມີເຂດຮັບຜິດຊອບເຈາະນ້ຳໃຫ້ນ້ອງເທບອີກມື້ອື່ນນີ້. ເອົາລະ ຈັ່ງວ່າກັນພີ່ນ້ອງ ກໍປະມານນີ້ແຫຼະ. ມີແຕ່ທາງເບົາລີກະຖືໂອກາດມາເວົ້າໃນຫຼາຍໆເລື່ອງເນາະ ມາເວົ້າເລື່ອງນ້ອງກິກ ນ້ອງກຳພ້າເພິ່ນຫຼາຍຄົນ ແລ້ວກໍມາເວົ້າແຈ້ງຂ່າວດີບຸນທະວີແດ່ເນາະ ກໍຫາຍຫ່ວງລະພີ່ນ້ອງ ກໍນ້ອງໆເພິ່ນກໍມາປານນີ້ແລ້ວນະ. ເບົາລີກໍເວົ້າໄວ້ຫຼາຍໆເທື່ອແລ້ວວ່າ ຢ່າງໜ້ອຍກໍກໍ່ໃຫ້ນ້ອງເພິ່ນ ແລ້ວກໍເທພື້ນສອງຫ້ອງແລ້ວກໍພໍ ແຕ່ວ່າບັດນີ້ແຫຼະກໍຖືວ່າໂອເຄ ນ້ອງເພິ່ນມາໄກເຕີບລະ ບຸນທະວີກັບສາຍຟ້ານີ້ມາໄກແຮງ ມາຮອດປານນີ້ແລ້ວກໍ ໂອ້ ດີໃຈນຳລະ ເບົາລີກະ ແຕ່ກີ້ວ່າຊິກໍ່ໃຫ້ສອງຫ້ອງແລ້ວກໍພໍແລ້ວວ່າ ບາດນີ້ລະຈົນໄດ້ຫ້ອງນ້ຳຫ້ອງຫຍັງຄັກແນ່ ກໍຍັງບັນຫາໄຟບາດນີ້ ຄັນວ່າຊິຕໍ່ໄປຄັກແນ່ອີ່ຫຼີກໍໄຟ ແລ້ວກໍໄຟນີ້ ເປີ ຈັກຊິເວົ້າຈັ່ງໃດ ເພາະວ່າມັນຕໍ່ມາແຕ່ໃນວັດ ຕ້ອງລົມກັບນາຍບ້ານນາຍຫຍັງເພິ່ນຄັກແນ່ອີກເດ້ພີ່ນ້ອງ. ຕອນນີ້ກະຕ້ອງຄຸຍ ຕ້ອງຫາຜູ້ປົກຄອງມາຄຸຍກັນຄັກແນ່ເລີຍ ເພາະວ່າເຮົາຕ້ອງເນັ່ງສາຍຜ່ານດິນເຂົາເຈົ້າມາ ຕ້ອງໃຫ້ເຂົາມາຄຸຍກັນ ເຮົາຊິຕໍ່ມາໂດຍພາລະການກໍຜິດເພິ່ນອີກ ຕົວນີ້ກໍບໍ່ໄດ້ ກໍຈັ່ງລົມກັນ ຕອນນັ້ນກໍໄດ້. ຂໍມອບຂອບໃຈ ຂອບບຸນຂອບຄຸນຫຼາຍໆ ພໍ່ແມ່ພີ່ນ້ອງເນາະ ເບິດສູ່ຜູ້ສູ່ຄົນ ຜູ້ໃຫຍ່ໃຈດີເບິດສູ່ຜູ້ສູ່ຄົນ FC ເບິດສູ່ຜູ້ສູ່ຄົນ ທີ່ຊົດຊ່ອຍມາທາງຊ່ອງເບົາລີ ແລ້ວກໍໃນຫຼາຍໆຊ່ອງເນາະ ກໍໃຫ້ຢູ່ດີມີແຮງ ໂຊກໝານລ່ຳລວຍ ຖືກຫວຍລວຍເບີເນາະ ຢູ່ດີມີແຮງ ມີແຕ່ໂຊກແຕ່ໄຊເນາະ ເດີນທາງໄປທາງໃດມາທາງໃດກໍໃຫ້ຕະຫຼອດປອດໄພເນາະ ຢ່າຂັດຢ່າຂ້ອງ ຢ່າເຈັບຢ່າຈົນເນາະ ເດີນທາງຂຶ້ນເໜືອລົງໃຕ້ກະໃຫ້ມີແຕ່ຄົນຕ້ອນຮັບ ໃຫ້ມີແຕ່ຄົນຮັກຄົນແພງເນາະ ຢູ່ດີມີແຮງເນາະ ສ້າງບຸນບາລະມີ ໃຫ້ມີໂຊກມີລາບ ໃຫ້ເຮັງໆປັງໆເດີ ເບິດສູ່ຜູ້ສູ່ຄົນ ຕິດຕາມເນາະ ເຄສຫຼາຍໆເຄສທີ່ເຮົາກຳລັງຊ່ອຍເຫຼືອຢູ່ເນາະ. ຈັ່ງໃດກະຂໍຂອບໃຈຫຼາຍໆ ຢູ່ດີມີແຮງ ສະບາຍດີ ບາຍບາຍເດີພີ່ນ້ອງ.